ମରଣ ଜିଅନ, କାଁ କରି ତେର୍ ଜନ୍ମ ହେଇଥିଲେ, କେନ ଜନ୍ମ ହେଇଥିଲେ? କେନ୍ତା ଜନ୍ମ ହେଲୁ, କେନ୍ତା ହରଣ ହେଲା, କେନ୍ତା କରି? ସବୁ କହିଦେମି। ସବୁ ପୁରା। ଯେ ଆମେ ଇହାଦେ ନାଇଁ ହୁଏ ମାମୁ। ଇହାଦେ ନାଇଁ ହୁଏ, ଟିକେ ଛାଡ଼ି କରି। ଟିକେ ବାହିର କାଲ ଟିକେ ଜଷ୍ଟ କହିଦେ ତ। ଟିକେ ଅପେକ୍ଷା କର ଆଜ୍ଞା ମାନେ, ସବୁ କହେବା। କାମ ଅଛେ, ଖଣ୍ଡ ମେଲା କରିଦେଇଛ ବା, ଆର୍ ପଲେଇଛ। ଜୋଶ। ହେ। ଜୋଶରେ ଆଇଛେ, ହୋଶ ବୁଡ଼େଇ କରି ଯିବା କହକେ ମୋର୍ ତ। ଯେ, ହେନ୍ତା ମେଲା ଶୁଇଛ କାଁ? ହେଁ। ମେଲା କେସେଟ। ଯେ କଲ କଲ ଶୁଇ ବସିଥ। ଖଟ ମେଲା ନାଇଁ ହେଇନି। ଖଟ ଛୁଟି ଦେଇଛ ନା? ଖଟ ଛୁଟି ଦେଇଛ। ହେ। ଆଗୋ ମାମ, ତାହେଲେ କାଣା ପଚରାବ କାଏଁ? ଏ ମା, ଯିବାଟା ଯିବା ବୁତା। ହାୟ, ହାୟ। ଯାରେ, ଇଦି ଯଦି କରମି ବାତ। ହଁ। ଏଇ ଠାବେ ଠାବେ ଆଜି କରସି। ନାଇଁ। ଇହାଦେ କିଏ ନାଇଁ ନା? ତମର ନାଁ କାଁ ଟିକେ କହ ବୁତା। ଯେ ମୋର୍ ନାଁ କାଁ ଶୁନବ ଯେ, ଅରିଜିନାଲ ଶୁନବ କି ଡୁପ୍ଲିକେଟ ଶୁନବ? ଅରିଜିନାଲଟା ବୋଇଲି ଯେ। ଅରିଜିନାଲଟା ଶୁନମି, ହଁ? ହଁ। ଏରେ ନାଁ ଶୁନମି ବୋଲି, ଆରେ କହୁଛ କେତେ, ହେ ମାମୁ, ଆରେ ନାଁ ଶୁନି ଯା ମୋର। ହାୟ! କେତେ ରସାଲି ନାଁଟା ମୋର। ଆଜ୍ଞା ମାନେ ବୋଇଲେ WW.., WW.., ହେଥିର୍ ଲାଗି କେତେ କଥା ଆଇଛେ। ବୁଝି ଜାନଲେ ସିଧା ମତେ, ନାଇଁ ବୁଝି ଜାନଲେ ଅବୁଝା ଲୁକୁ କେତେ ବୁଝାବୁ? ww.com। ହେଥିର୍ କେତେ ଅର୍ଥ ଅଛେ। WW.. ବୋଇଲେ କାଏଁ ଭଣ୍ଡ ଭେସନ୍ ନୁହେଁ ସେ ମାମୁ, ଯେ ଯଦି ବୁଝି ଜାନୁଛେ, ଯେ ସାହିତ୍ୟିକ ମତରେ ପଢ଼ିଛେ, ସେ ଏକା ବୁଝି ପାରବା। ଯେ ମୁଇଁ କାଁ ପଢ଼ା ପିଲା କେଁ? ହେଁ? ମୁଇଁ ପଢ଼ା ପିଲା। ତୁମେ ନାଇଁ। ମୁଇଁ କାଁ ସାଇନ୍ସ ଟିଚର ଯେ ଡକ୍ଟରୀ ପାଠ ପଢ଼ମି? କେନ୍ ପଢ଼ବ? ଇଂଲିଶ ଢୁଲିଆ ପରେ। ଇଂଲିଶ ବୋଇଲେ ହେନ୍ତା ନାଇଁ ହୁଏ ମାମ। ଇଂଲିଶ ବୋଲିଦେଲେ ନାଇଁ ହୁଏ। ବୋଇଲେ? ଇଂଲିଶର ଭାବ ଅର୍ଥ କେତେଟେ? ନା ରେ ବେଡ଼ି, ସେ ବେଲା କାନୁ ଥିଲା ଯେ ଛୁଆମାନେ 5 କ୍ଲାସ କେ ଗଲେ ଯେ ଇଂଲିଶ ଆର୍ ହିନ୍ଦୀ ହଉଥିଲା। ହଉଥିଲା। ଏବେ ତ ଅଙ୍ଗନବାଡ଼ି ଗଲେ ବୋଇଲେ ତ ଇଂଲିଶ ଆର୍ ହିନ୍ଦୀ ପଢ଼ଉଛନ୍ ଅଙ୍ଗନବାଡ଼ି ମାନେ। ହଏ, ହଏ। ହଁ। ସେଟାକେ ଆଜ୍ଞା ମାନେ ଖରାପ ଭାବୁଛନ୍, ଆର୍ ୟୁଟ୍ୟୁବରେ ତୁମର ନିନ୍ଦା କରୁଛନ୍ ଆର୍ ଛାଡୁଛନ୍। ହେ। No complain. ଭାଇ ମାନେ, ଆମର ୟୁଟ୍ୟୁବ ଆଜ୍ଞା ମାନଙ୍କୁ, ଆମେ ଇମାନଙ୍କୁ ନିନ୍ଦା ନାଇଁ କରମୁ। ଯେ ତୁମର ଅହଙ୍କାର କରୁଛେ, ତୁମର ହେନ୍ତା କରୁଛେ, ସେମାନେ କା ହେନ୍ତା କରୁଛନ୍। ଇଂଲିଶ ବୋଲେ କେତେ ପ୍ରକାର ଇଂଲିଶ ଅଛେ। ଇଂଲିଶ ବୋଲେ ତମେ ଦୁସରା ବୁଝୁଛନ୍। ଯେ ତତଲା ପାନି କେନେ ଘର ଫୁଡବା ଭାଇ? ଯେ ଇଂଲିଶ ବୋଲେ କେତେ ପ୍ରକାର ଅଛେ। ଇଂଲିଶ ପାଠ ପଢ଼ିଛୁ କାଁ ବୋଲବେ? ହେଁ, ଛୁଆମାନଙ୍କୁ ପାଠ ପଢ଼ୁଛୁ କେନେ, ମାନେ ଦୁସରା କିସମେ ବୁଝୁଛନ୍ ମା। ହେନ୍ତା ନାଇଁ ହେଇପାରେ। ଡଁଡ଼ ବୋଇଲେ ନାଇଁ ହେଲେ, ଡଁଡ଼ର ଶାସ୍ତ୍ର ଅଛେ। ହଁ, ହଁ। ହେନ୍ତା କହିଦେଲେ ନାଇଁ ହୁଏ ଜଣେ। ହେଁ? ହାୟ ଲାଗବା ବୋଲେ। ହେ, ଡଁଡ଼ ଶାସ୍ତ୍ର ମିଶ୍ରେ ଯାଏସି। ଆମେ ବି ଡଁଡ଼ ଶିଖିଛୁଁ ଛୁଆ। ହାୟ ଲାଗବା। କେନ୍ତା କଲେ ହାୟ ଲାଗବା ବୋଲ ପଚରା ମତେ। କେନ୍ତା କଲେ ହାୟ ଲାଗବା? ଚୈତ ବୈଶାଖ ପଡ଼ିଥିବା, ଖରା ଝଉରେ ଆସୁଥିବୁ। ହଏ, ହଏ। ଝାଲ ଗହଦା ଦଉଥିବା। ହଏ, ହଏ। ଫ୍ରିଜ ପାନି ଟିକେ ପାଇଲେ ଦେଖବୁ ତ କେନ୍ତା ଲାଗ୍ସି। ହାୟ ଲାଗ୍ସି। ହାୟ ଲାଗବା। ଆରେ ନା ଶୁନମି ବୋଲି ଆର୍ କହୁଛ କେତେ। ଏ ମାମୁ, ଆରେ ନା ଶୁନି ଯା ମୋର। ଆଗୋ ଦୁତି ରସାଲି ନାଁଟା ମୋର। ଆଗୋ ଦୁତି ରସାଲି ଆରେ ନାଁଟା ମୋର। ହଁ। ଶୁନମି ବୋଲି କହୁଛ କେତେ, ଆରେ ନା ଶୁନମି ବୋଲି କହୁଛ କେତେ, ଆରେ ନା ଶୁନି ଯା ମୋର। ଦୁତି ରସାଲି। ହଁ, ହଁ, ହଁ। କାଁ ହେଲା ଗୋ? ସେଦିନ ହେନ୍ତା କରି। ହଏ, ଆରେ ଦୁତି ରସାଲି କହେମି, ଆରେ ଦୁତି ରସାଲି। ହଏ, ହଏ, ହଏ। ସେଦିନ। ହେ। ଗରମ ହେଇଯାଉଛ କାଁ ବବା? ସେଦିନ ହେନ୍ତା କଲା। ଗରମ ହେଇଯାଉଛ, ଥଣ୍ଡା ହେବ କାଁ? ସେଦିନ ହେନ୍ତା କଲା କେ ବୁଆ ଦାଁତ ଚାବି ଦେଇଥିଲୁ ନ। ହେନ୍ତା କାଁ? ଆରେ ଦୁତି ରସାଲି। ହେ! ତୋର କାନ ଗିଲା। ହଁ ଗୋ। ତୁମେ ହେଇଛ ଚିକନ ଚାକନ ଦୁଧି ବୁଢ଼ୀ ଗୋ, ମୁଇଁ ହଉଛେ ଗୁଲଗୁଲା। ତୋର ଗୁଲଗୁଲା ଦେଖିକରି ମୋର ଗୁଲଗୁଲା ଛିଡ଼ି ଯାଉଛେ। ତୋର ଗୁଲଗୁଲା ଦେଖିକରି ମୋର ଗୁଲଗୁଲା ଛିଡ଼ି ଯାଉଛେ। କିଏ ରେ? ହଁ, ହଁ, ହଁ। ବାସି କାଏ? ହେନ୍ତା ଲାଗୁଛି। ଏଇଟା ହେଇଛେ ଏଇଟା। ହେ ଗୋ, ହେ ଗୋ। କିଏ ରେ? Son love, son love to, oh my darling, I love you. I hate you. କିଏ ରେ? ଏ ଫୁଲ ତ ଫୁଟିଥିଲା, ଝଡ଼ି ଗଲା କାହିଁକି? ସତେ ଗୋ। ଏ ଫୁଲ ତ ଫୁଟିଥିଲା, ଦୁଧି ବୁଢ଼ୀ ଗୋ, ଝଡ଼ି ଗଲା କାହିଁକି? ଛୋଡ଼ୁ। ଭଲ ତ ପାଉଥିଲ ଆଗ ଦୁତି, ଭୁଲି ଗଲ କାହିଁକି? ଆଗୋ, କେତେ ଭଲ ପାଇବ? ଆଜକାଲ ଦୁନିଆରେ ଭଲ ନାଇଁ ପାବ, ଚିରି ହେଇକରି ମରୁଛନ୍। କିଏ ରେ? ଏ ପାଟିଲା ଲକ୍ଷ୍ମୀ ସିରି। ହଏ, ହଏ, ହଏ। ଏ ପାଟିଲା ଲକ୍ଷ୍ମୀ ସିରି। ହଏ ଗୋ। କୟାପଦର ସେଣ୍ଟର। ହଁ, ହଁ। ପଞ୍ଚାୟତ ମ୍ୟାନେଜର ବାବୁ ଆଗ ଦୁତି। ଓ। ଫଟୋ ଅଛେ ଡାବର। ହଁ। ହେ, ଜିନିଷ କେ ଦେଖବୁ ଆର୍ କଥା ହେବୁ। ହଁ। ଦେଖ ତ। ଆରେ ଜିନିଷ କେ ଦେଖବୁ ଆର୍ କଥା ହେବୁ। ହଁ। ତୋରଟା ବେଲେ ଯେନ୍ତା ହେବା, ମୋରଟା ବେଲେ ହେନ୍ତା ହେବା। ଆଗୋ ମାମା, ଆଗୋ ସୁରେଶ ଗନ୍ଧର୍ବ ପିତା ଅଟେ ମୋର, ମା ମୋର ସୌଭାଗ୍ୟବତୀ। ଏ ମା ମୋର ସୌଭାଗ୍ୟବତୀ, ଆରେ ମାମୁଁ ଗୋ, ମା ମୋର ସୌଭାଗ୍ୟବତୀ। ଏ ଅଶୋକ ଶୋକ ମୋର ଦୁଇଟା ପିଲା ଗୋ, କେଶବ ମୋର ଦାଦା। ଏ କେଶବ ମୋର ଦାଦା, ହରେ ମାମୁଁ ଗୋ, କେଶବ ମୋର ଦାଦା। ନା ଶୁଣି କରିଛେ ତା ହଜି ଯିବା, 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 ରସ ମନ୍ଦାର। ରସବତୀ ନାଁଟା ମୋର। ସେ ଆଜ୍ଞା ବୋଲୁଛା, ଭୀମ ଢୁଲିଆକେ ଜାନିଛୁ କେଁ? ଆଗୋ, କାଇଁ କୟାପଦରିଆ, କାଇଁ ଭୀମ ଢୁଲିଆ? ହେଁ? ମକ୍ସିରକେ ଚିହ୍ନିଛ? ସେଇ ମକ୍ସିରର ଚେଲା ଇଟା ପଟେ। ଜାନିଛ? ମକ୍ସିରର ନାଁ ଯେନ୍ତା ଉଡୁଥିଲା, ଇହାଦେ କୟାପଦରିଆ ଢୁଲିଆର ନାଁ ହେନ୍ତା ଉଡୁଛେ। ଆଗୋ ଦୁତି ରସାଲି, ଏ ନାଁଟା ମୋର। ହେ, ହେ, ଦୁତି ରସାଲି, ନାଁଟା ମୋର। ହେ ନା ଶୁନମି ବୋଲି କହୁଛ କେତେ, ଓ, ନା ଶୁନମି ବୋଲି କହୁଛ କେତେ, ନା ଶୁନି ଯା ମୋର। ଏ ଦୁତି ରସାଲି, ଏ ଦୁତି ରସାଲି, ନାଁଟା ହଏ ଗୋ, ହଏ ଗୋ। ଏ, ମୋର ନାଁ ହେଲା ପଞ୍ଚା ଦୂତୀ, ଆଗ ଦୂତୀ। ଓ। କଇଆପଦରା ଘର। ହଁ। ଆସି ଯାଇ ଜାନବୁ ବଏଲେ ଆଗ ଦୂତୀ। ହଏ ଗୋ ମାମା। ଏ ଦୂତୀ। ଓ। ଆଡଭାନ୍ସ ଟେ ଧର। ଆଡଭାନ୍ସ ନାଇଁ ଧରେ ଗୋ ମାମା, ଆମେ ସୋଚ ବିଲା ଏନ୍ତା। ଆରେ, ମୋର ଥାନା କା ତୋର ଭା। ହଏ, ହଏ। ରସିଆ ପିଲା ଦେଖଲେ ତ ଦେ ଝୁରି ଝୁରି କରି ମରବା। ଧେତ୍ ରେ, ଆମେ ହେନ୍ତାଟାକେ ନାଇଁ ଝୁରୁ। ଏ, ମୋର ପଞ୍ଚ କମ୍ ସରା। ହଏ, ହଏ। ମୋର ପଞ୍ଚ କମ୍ ସରା। ସତେ ମାମା। ହାଇ ସ୍କୁଲ ପାସେ। ଧେତ୍ ରେ। ହଁ, କର ତୁ ବଏଲେ ଗା ଦୂତୀ ବୁଢ଼ୀ ଗୋ, ଆଗ ଦୂତୀ। ଓଏ। ତତେ ଟିଉସନ ଗା ପଢ଼େଇ ଦେତି ମାସେ। ଯେ ହେଟାକେ, ହେ ଟିଉସନ କେ ଇଂଲିଶ ପଢ଼ୁଛେ କି ଓଡ଼ିଆ ପଢ଼ୁଛେ ଯେନ ବୋଲେଛେ? www.com ବଏଲା। ହାୟ, ହାୟ। ଆଜ୍ଞା। ଆର୍ ପଞ୍ଚା ଢୁଲିଆ କେ ୱେଲକମ କରବୁ ହେ। ହାୟ, ହାୟ। ସତେ ଗୋ ମାମା। କ୍ୟା ରେ? ଛି ରେ ଛିକା। ଛିଇ ପକା। ହାୟ। ଆଗ ଦୂତୀ। ଓ। ହେ ଆମର ତରଭା କେ ଯିମା ଏକା। ଯାଇ ପକା। ହେ ଆମର କଇଆପଦର ଯିମା ଏକା। ସତରେ, ତୋତେ ଲାଜ ନାଇଁ କି ସରମ? ଆମର ସୋନପୁର କେ ଯିମା ଏକା। ହାୟ ଗୋ। ପାଜରା କଦି ଟୁଣରେ ପକା। ହଏ। କାହିଁକି ପକାମି ତୋତେ? ନାଇଁ ପକ, ତଲେ ନାଇଁ ପକ। ତୋର ଏନ୍ତା ଦୂତୀ ଦେଖଲେ ଆଗ ଦୂତୀ। ହଏ। ଇ ମକ୍ସିରର ଚାଲା କଇଆପଦରିଆ ପଞ୍ଚା ଢୁଲିଆ ଖା କଥା ହେତା ପଦେ। ଯେ ତୁମେ ତ ଶୁଖି ଯାଉଛ ଗୋ, କେନ୍ତା ହେଲା ଯେ ମାମୁ? ସାଟିସ୍ଫାଏ ନି ହେଇପାରୁଛେଁ ଆଜି। ହଏ, ହଏ। ଦୂତୀର ସବୁ ତାର ମାନେ ଦୂତୀର।